ຂັ້ນສົ້ມຜັກໃສ່ນ້ຳໝາກພ້າວ ພີ່ນ້ອງເຄີຍກິນບໍ່ ຫຼືວ່າຜູ້ໃດມັກເຮັດແດ່ເນາະ ຫຼືວ່າຜູ້ໃດມີວິທີທີ່ວ່າເຮັດໃຫ້ມັນແຊບກວ່ານີ້ ແນະນຳຂ້ອຍເຂົ້າມາໄດ້ນະພີ່ນ້ອງເນາະ. ສ່ວນໂຕຂ້ອຍນີ້ບໍ່ຖະໜັດເລື່ອງຂັ້ນສົ້ມອີ່ຫຍັງປານໃດ ແຕ່ວ່າເວລາຂັ້ນ ຂ້ອຍຈະໃສ່ເປັນນ້ຳໝາກພ້າວຂັ້ນເນາະ. ບາງທີນີ້ຈະບໍ່ໃສ່ນ້ຳເຂົ້າໝ້າ ຫຼືວ່ານ້ຳແຊ່ເຂົ້າເລີຍດ້ວຍຊ້ຳ ຈະໃສ່ເປັນນ້ຳໝາກພ້າວເອົາເນາະ ເພາະມີຄວາມຮູ້ສຶກວ່າ ການທີ່ເອົານ້ຳໝາກພ້າວມາແຊ່ກັບສົ້ມຜັກຊີ້ ມັນເຮັດໃຫ້ລົດຊາດສົ້ມຜັກເຮົາມັນກົມກ່ອມເນາະ. ພຽງແຕ່ວ່າຖ້າເຮົາເຮັດຂາຍນີ້ກະບໍ່ແນະນຳເນາະ ມັນຢາກແພງເນາະ. ຖ້າເຮົາເຮັດກິນນີ້ ລອງເຮັດເອົານ້ຳໝາກພ້າວມາໃສ່ເບິ່ງເດີພີ່ນ້ອງເດີ ສົ້ມດີ ສົ້ມຄັກ ສົ້ມກົມກ່ອມຂະໜາດເລີຍເດ້. ອັນນີ້ເປັນຜັກສ່ຽນເນາະ ອັນທີ່ຈິງຊື້ມາແລ້ວຕັ້ງແຕ່ອາທິດທີ່ແລ້ວນະ ເພິ່ງຫາລະເຮັດສອງສາມມື້ນີ້ເນາະ. ຕອນຂັ້ນນີ້ກະ ຂັ້ນຮອບແລກນີ້ເອົາເກືອໃສ່ເນາະ. ອັນທີ່ຈິງຂ້ອຍບໍ່ເຄີຍຂັ້ນສົ້ມຜັກສ່ຽນຈັກເທື່ອພີ່ນ້ອງ ມີແຕ່ຊື້ກິນເນາະ. ແຕ່ຄັ້ງນີ້ເຫັນແມ່ເຖົ້າລາວຂາຍ ຂ້ອຍກໍເລີຍວ່າ ຊື້ຊ່ອຍລາວ ລາວຂາຍກຳລະ 5 ບາດນັ້ນລະ. ຂັ້ນກ່ອນຮອບໜຶ່ງເນາະ ຊີມເບິ່ງຫັ້ນນະ ກະຜັກສ່ຽນມັນກະຂົມດີ ວ່າຂົມທັງຂົມທັງຫື່ນເນາະ ນຶກຄິດວ່າມັນຊິບໍ່ຂົມບໍ່ຫື່ນນະ. ແມ່ເຖົ້າລາວກໍແນະນຳຢູ່ວ່າຂັ້ນຈັ່ງຊັ້ນຈັ່ງຊີ້ເນາະ. ພຽງແຕ່ວ່າຂ້ອຍກໍຊິເອົາສູດຂ້ອຍນີ້ລະມາຂັ້ນ ຂັ້ນລຳແລ້ວອອກມາມັນຊິເປັນຈັ່ງຊີ້ພີ່ນ້ອງ. ມັນເຂັ້ມເກືອ ຂ້ອຍກໍຊິໄປລ້າງກ່ອນເນາະ ລ້າງທຳຄວາມສະອາດ ລ້າງຈົນໃຫ້ມັນຄ່ອນຂ້າງຈືດພຸ້ນລະພີ່ນ້ອງ. ລ້າງໄປຈັກສອງສາມນ້ຳພຸ້ນລະ ແລ້ວກໍປັ່ນນ້ຳສະເດັດນ້ຳໃຫ້ມັນດີເລີຍ ແລ້ວຈັ່ງຊິໄປຂັ້ນຕໍ່ພີ່ນ້ອງ. ສ່ວນໂຕມີຄວາມຮູ້ສຶກວ່າ ສົ້ມຜັກສ່ຽນກັບສົ້ມຜັກກາດຫີນນະ ຄ້າຍໆຄືກັນເນາະ ລົດຊາດມັນນະ ເພາະວ່າມັນຈະມີຄວາມຫີນ ຄວາມຂິວຄ່ອນຂ້າງຫຼາຍນະນະ. ຕອນຂັ້ນນີ້ຂ້ອຍກໍຈະປຸງລົດຕາມໃຈມັກເລີຍເນາະ ໃສ່ຜົງນົວບໍ່ ໃສ່ເກືອ ແລ້ວກໍໃສ່ເຂົ້າໜຽວ ອັນນີ້ຂັ້ນຕອນທົ່ວໄປເລີຍ. ທີ່ເດັດກໍຄືໃສ່ນ້ຳໝາກພ້າວນີ້ລະພີ່ນ້ອງ. ສ່ວນໂຕຂ້ອຍນີ້ມີຄວາມຮູ້ສຶກວ່າການທີ່ເອົານ້ຳໝາກພ້າວເຂົ້າໄປໃສ່ນີ້ ສົ້ມຜັກເຮົານີ້ແຊບໆ ພີ່ນ້ອງ ສົດນ້ຳມັນນະມີແຮງຂະໜາດເລີຍ. ໃສ່ນ້ຳໝາກພ້າວ ໃສ່ເຄື່ອງທຸກຢ່າງລົງໄປແລ້ວ ກໍຄັ້ນໆໃຫ້ມັນເຂົ້າກັນທຸກຢ່າງເລີຍ. ລອງຊີມເບິ່ງລົດຊາດ ຖ້າມັນໂອເຄແລ້ວກໍເຕີມດ້ວຍໝາກພິກເນາະ ຫຼືວ່າຖ້າຜູ້ໃດບໍ່ມັກບໍ່ໃສ່ກໍໄດ້ ແຕ່ສ່ວນໂຕມີຄວາມຮູ້ສຶກວ່າເອົາໝາກພິກລົງໄປໃສ່ນະ ເພີ່ມສີສັນ ແລ້ວກໍຕອນກິນກໍກັດໝາກດູກໂດດນຳນະ ເລີດຂະໜາດພີ່ນ້ອງ. ຂ້ອຍເທນ້ຳທັງເບິດລົງໄປ ຂ້ອຍມີຄວາມຮູ້ສຶກວ່ານ້ຳມັນຍັງໜ້ອຍໄປ ຂ້ອຍກໍໄປເອົານ້ຳໝາກພ້າວນີ້ມາໃສ່ອີກໜ່ວຍໜຶ່ງເນາະ. ຕອນແລກນີ້ຂ້ອຍໃສ່ໜ່ວຍໜຶ່ງ ແລ້ວກໍນ້ຳເຂົ້າໝ້າຖ້ວຍໜຶ່ງ ອັນນັ້ນມັນບໍ່ພໍ ເພາະມີຄວາມຮູ້ສຶກວ່ານ້ຳມັນຍັງບໍ່ຖ້ວມຜັກ ຂ້ອຍກໍເລີຍໄປເອົາມາໃສ່ອີກ. ເວລາມັນສົ້ມແລ້ວ ເວລາໄປຕັກມາກິນຈະໄດ້ບໍ່ໄດ້ອອມນ້ຳມັນນະ ສົດໃຫ້ມັນສະໃຈໄປໂລດ. ເທໃສ່ໃຫ້ມັນຖ້ວມເລີຍ ຫຼັງຈາກນັ້ນກໍປິດຝາໄວ້ ປະມານສັກສອງມື້ເນາະ. ຂ້ອຍເຮັດນີ້ສອງມື້ ແຕ່ວ່າຄວາມສົ້ມນີ້ກໍແລ້ວແຕ່ຜູ້ມັກເນາະ ຜູ້ໃດມັກສົ້ມຫຼາຍສົ້ມໜ້ອຍກໍກະໆເອົາພີ່ນ້ອງ. ຕອນປືດອອກມານີ້ຂ້ອຍກິນ ປ້າ ຂ້ອຍນະສະໃຈຂະໜາດເລີຍພີ່ນ້ອງ ສົ້ມຄັກສົ້ມແນ່ເນາະ. ຂ້ອຍລືມບອກວ່າຂ້ອຍທຸບກະທຽມລົງໄປໃສ່ອີກສອງຫົວ.